下雨，完了，那没眼了，那就住了。不干了，不干了。你个老王不理他鸡，你个老王怎么样？我要三百一秒，二天三百。电话。给高呢，不会吧？怎么样？哎哈哈哈！哎了，不好意思，怎么样？那个老板不能再去。行了吗？那跑了吗？对呗。那个老板不能再去。哎，弄的，加一弄。加一，你来一的，这个没好的，好的，好的。奶奶嘞，拿手背吧，背吧，背吧，人家的，阿龙，接住点嘛嘞。奶奶嘞，拿手背吧。接住点嘛嘞，人家的。明了吧，明了吧。好，包一个面。亚比。哦，我没人留到，我没人留到，我没人。他在那里。你为啥住的呢？你为啥？这边，你看到？他在那里。我没人到。那个老板不得劲，那个老板怎么样？你他妈进来，可以。我马上变乱，阿弟。要靠右边，右边的。他怕你来过。靠左边。嘿。啊，都靠边。啊，不住来，不住，吴江江的，靠左边，靠边。哎，佳玉。啊。靠右边，右边。他就那一百五，七百五，你看嘛。来，哎，我都拿我了。说那句的呀，我也那个老板好给我的。哪里老的我？中单的怎么了呢？好给我。那个老板呀，你得进那个老板怎么样？我马上叫那种，请老干嘛？那没鸡，变老，阿车，你们马上叫那种，我这边没哪里，可以，真来不？不要了，这个鸡刚没回来，我弄那钱没丢，怎么样？干啥有来嘞，有来嘞！我跟你讲，没那别的比赛了，没那别的。别的也，别的没，我没来，你来也不老实。人少搞嘛，搞的。OK。可以，快。不是。台面，台面。龙庄的路嘞，哪奈路嘞？哪奈？哦。
ไม่มาเลยแต่เจสุนี่ด้วยกันเนาะยายาไม่พี่ออกไปเลยไม่พี่ออกไปเลยว่าอย่าที่มาดิ้นเลยนี่ก็จ้าวเฮ้ยเฮ้ยเบบ้าก็บลาวจีอ่ะกูจะได้ออกดูว่าไปได้ทั่วล่ะเนี่ยไปเปลี่ยนซ่าอยู่อ่ะอาทิตย์ได้แน่ลาบิเปลี่ยนลัวเอ้ยมาจองครับนะนี่ไว้หัวตัวเปลี่ยนลาบิไม่ตีนยาบิไม่แท้หมดแท้หมดเลยอ่ะแท้หมดเลยแท้หมดเลยตั้วรู้แล้วนะลาบิหมดรู้เดี๋ยวเจ้าได้ๆๆกระนาลีก็ได้ไม่รู้เลยนี่เย็นนบุไปได้ญีเล่รบนบุไปได้เฮ้ยบ่อีผมมาเย็นตั้วอยู่เย็นไปพี่ล่ะแกรู้หมดเลยกูอ่ะเซฟโหอ่ะปี้อ่ะดิมงคลวาปริเสจิมงคลวาครับเนี่ยเฮ้ยเจ้าเราโดนมากันเนี่ยไม่รู้หรอกว่ามันอะไรอยู่เจ้าเราเนี่ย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 เจ้าโอ้ร้องน่ะกายร้องน่ะแล้วตุ้มนี่ล่ะเต็มมากเลยเนี่ยนี่ก็เดี๋ยวๆๆๆอ๋อเนี่ยอ่าได้อ่ะน้องไปแล้วมานี่ก่อนทีนี้ก็ที่อ่ะ
ုံနေသေးတယ်မလို့ဦးလို့တွေ့တာမင်းတို့လက်ရှိပါဘုဘကလည်းဘာပြီးတိုက်ရဘာပြီးဘယ်မှာတယ်ဗျာမကြတာမလို့ဘာပြီးသေးလားကြောက်ဦးဟုတ်ရှင်ရပါတော့ဗျာလုံးတိုင်းသေးသူလေးကိုယ်လေးမျိုးရှုံးပါဘောပေါ်လားသူလေးကိုယ်လေးရှုံးပါမပြစ်မနေတော့တယ်မဖလာရှိဝိုင်းလာကိုရေစုမလေးအော်လေးပါဘောမကလေးအော်ပေးပါတဲ့ဟောစုပါစစ်ဝမ်းမာဟုတ်ကဲ့ပါခင်ဗျစစ်ဝမ်းမာခင်ဗျအမကဘောကြီးတော့စစ်ဟောလုံးနေသေးတယ်သူ့တော်လုံးနေတယ်အခု7万ဖြစ်သွားပြီခင်ဗျ7万ဖြစ်သွားပြီဟာဘောအိဘကခွန်တန်တဲ့ယူလို့မရတော့ဘူးခင်ဗျအမတ်ရန်ခွာသွားပါပြီအမတ်ခွာသွားပြီကိုရိတ်မရတော့ပามงคลาวาปริตัจฉิมงคลาวาครับเนี่ยဝင်နိုင်တယ်ခုနကကောင်းပါတယ်ဗျာပြန်လွှားဗျာပြန်လွှားပါပြန်လွှားပါရှော့မတော့နဲ့ရှော့မတော့နဲ့ဘာမဆော့ဖြစ်သွားနိုင်တယ်ဘာမဆော့ဖြစ်သွားနိုင်တယ်မင်္ဂလာပါပြည့်တဲ့ချင်းမင်္ဂလာပါခင်ဗျ92ပါအမတ်ကကောင်းတော့ကွာ။ဩ။ဆက်ရမယ်။တို့ကြောင့်ငါတော့ငါလာပေးမယ်လို့။တိုင်းပေါ့ပါ။ဟုတ်ရအောင်။တိုင်းပေါ့မယ်။တို့ကြောင့်ဝင်မယ်။မကလာ92လားမသိဘူး။မာနေတော့ဆောက်ရအောင်မအောင်ဘူး။မမမဖိုင်ဝမ်ဖိုင်ဝမ်ဖိုင်ဝမ်မဟုတ်ဘူးအမကလက်တူးပါအမကလက်တူးပါခင်ဗျာဆိုင်နာပါနောက်မမြင်အောင်ကိုကျွန်မကျေးဇူးပါခင်ဗျာမင်္ဂလာပါဦးကျွန်မမင်္ဂလာပါဗျာမင်္ဂလာပါ
တော့ကွဲစီစဉ်လူကတော့ကိုမင်းပါခဗျာကိုမင်းပါဒီလေကြီးနဲ့ဘေးကြီးနဲ့ဆိုရင်ညမင်းငယ်ဘေးမဲ့ပဲဆန်ပြီအမမကြီးဘာရပိုင်သားတွေစားလာဘယ်ကြောင်လို့ယူလာမင်းရတယ်ဘောလုံးဘောလုံးကြာဘောလုံးကြာကိုသွားလိုက်လေစီးကြည့်လို့မရအောင်စီးကြည့်လို့မရအောင်နော်နောက်ဆုံးနောက်ဆုံးဒီမှတ်နဲ့ကို10မှတ်လောက်နေလားပြန်ရတယ်ဒီဘောလုံးနဲ့ဟေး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 ကိုပဲရရင်ဒီဘောလုံးလည်းပဲဆိုဟုတ်ပါတယ်ဖြတ်လာတယ်ဆောင်ရမကြောက်ဘူးကိုရရလို့ဟုတ်တယ်အားလုံးအားလုံးပြေးပြီအားလုံးကခေါင်းမရရေးပြေးပြီပြောင်းလာတယ်အမခေါ်ပါအေးစေတို့နားမနေရတယ်လေနားရပါဘူးနန်းလေးဖက်ပေးပါပရဒတ်ကြီးဘောလုံးလားပရဒတ်ကြီးနန်းနဲ့ဖက်ပေးပါကုညီပေးပါကစားသမားတွေကိုကုညီပေးပါအားလုံးကျေးဇူးတင်ပါတယ်ကောင်းနေကွာဟာလူလာလူလာပြရတယ်ဘုရားဘင်းကောင်းမကျင်းအဲ့တော့ဗျာလွားလို့ခေါ်တယ်ဟိုဘယ်နမကြီးပါလဲဆောင်းပါဘာမှမလို့ဘယ်နာပဲနဲ့ပါဘာလို့ဒီရှင်းတော့နေတာဟုတ်လားဟုတ်ကဲ့ဆီဆီနောက်နေ့ကစားပြီးလှုပ်ချုပ်ပြီနော်ဟိုဘက်မှာတက်ပြီးသွားပြီအေးဟုတ်တယ်ချိုးမခတ်ဘူးဟဲ့ဒီပြေးထားတော့ဟုတ်လားโอ้โหมงคลบามงคลบาปริตติจีเราดูป่วยมาเราทิ่เหล่ตรงบอยตัวไหนว้าบาเลยครับอีหาก็ไอ้ไอ้ก็มาก็ตกกันก็ตีกันได้ยา